အလုံးပဲမင်္ဂလာပေးမင်္ဂလာပါဒီကနေ့ဆီဒီထာ review လုပ်ကြရစီပါတယ်ချာဒါ Do in the jaw ဒီမှာပြမှာလေ Do in the jaw ကိုတိတ်မစားကြတာလားဆိုရင်တိတ်မတွေ့မီဘောဆိုထိုင်းနိုင်ငံမှာဆိုရှင် Do in the jaw ရှာလွယ်လွယ်လေးပဲကွာဥမာ7-11မှာဆိုရှင်လည်းရှိဒီလိုမျိုးအထုပ်ကြီးမဟုတ်ပေမဲ့တော့မှအထုပ်တိတ်လေးလည်းရှိတယ်ပေါ့နော် Do in the jaw ကအရန်စကောက်နေအရန်စိုက်တယ်ဘယ်သူဒူးရင်းသီးကြော်ကြိုက်လဲအလုံးအမြန်မာပြည်မှာရှာစားမတွေ့ဘူးကရောင်းတဲ့လူရှိတယ်ဆိုရှင်ပြောနော်ဒီတထောက်ကတော့အမနကဲဒီဒီလောက်အပြည့်ရှိပါတယ်နောက်ပြီးတော့သူ့အဖက်ကလည်းကြီးကြီးကြီးပေါ့နော်ဒီဟာကိုဒီတထောက်ကိုဘတ်200ပါဘတ်200ဆိုရှင်အခုကဘယ်လောက်လဲဒီဒူးရင်းသီးကြော်တထောက်က7-3 လောက်ရှိပါတယ်ရော်ကီလေးစားခြင်းကြွေးဟာဒါရယောင်ခရိုင်ကโอเคมวยอ่ะจังมวยอ่ะอะไรนะกางอ่ะดีหาซ่าได้คามาอ่ะเลยตลอดตริท้าอ่ะอะโลบาพูดเลยสรแล้วซ้าพี่တော့ยัดหล่อไม่ได้อืมดูยินดีอ่ะจ้าอะตาถ้าจะชัวร์นับไปแล้วตัวซ้าเลยอ่ะพอมาแทบพิ้วไล่เลยแท้อ่ะพอบ้านอ่ะงั้นๆเลยอร่อยถ้ากางอ่ะปะดูดีโลမျိုးดูยินดีจ่อใจบาตะแลนอร์มอลရှင်ยูยูซ่าดาเบ้ใจดาล่ะซิบิก็တော့2မျိုးซะလုံးใจบาเด้ออลไรท์ดัทอิทบาย